नमस्कार आजर समीक्षा को स्वागत कर प्रदीप्त आज समीक्षार विषय रही घर बुड़ी पा आंठुए आज्ञा हाँ घर बुड़ी पा आंठुए हेला किंतु तथापि का कि फरक पड़ू सरकार निदा विष्णु रही सरकार कौन सी प्रकार ए नहीं कि खबर रखी कि रखि ना कि जनापड़ा कारण आंध्र ओड़ा सीमा बिवाद कु କୋଟିଆ ଗ୍ରାମପୁଞ୍ଜକୁ ନେଇ ଯେଉଁ ଆନ୍ଧ୍ର ଓଡ଼ିଶା ଭିତରେ ସୀମାବାଦ ଲାଗି ରହିଛି ଦୀର୍ଘ ବର୍ଷ ଧରିକି ଏବଂ ଆନ୍ଧ୍ର ସରକାର ଅନେକ ସମୟରେ ଓଡ଼ିଶା ସୀମା ଭିତରକୁ ପ୍ରବେଶ କରୁଛନ୍ତି କୋଟିଆର ଯେଉଁ ଗ୍ରାମପୁଞ୍ଜ ରହିଛି ବିଭିନ୍ନ ଗାଁ ରହିଛି কোটিয়া পঞ্চায়তৰ সঠায় বিভিন্ন চৰকাৰী সহায়ত বেকমানক প্ৰলোভিত কৰাৰ এমি কি সঠাই বেয়াই ভাৱে ধৰ্মান্তৰীকৰণ হেঁচি কিন্তু যেতিবা বিধানসভাৰে ৰাজস্ব মন্ত্ৰীক এই প্ৰশ্ন পচাৰ যিশা ভিতৰত সীমাবিবাদ ভিতৰত সীমাবিব ভিতৰত যোন বিভিন্ন প্ৰকাৰ চৰকাৰী সহায়ত ভা ৰাচন কাৰ্ড ଜଙ୍ଗଲ ଜମି ପଟ୍ଟା ପ୍ରଦାନ ଏହିସବୁ ଗୁଡ଼ିକ ଆନ୍ଧ୍ର ସରକାର ଓଡ଼ିଶା ଭିତରକୁ ଆସି କୋଟିଆରେ ବାଣ୍ଟୁଛନ୍ତି କି ଏ ପ୍ରଶ୍ନ ଯେତେବେଳେ ରାଜସ୍ୱ ମନ୍ତ୍ରୀଙ୍କୁ ପଚରାହେଉଛି ରାଜସ୍ୱ ମନ୍ତ୍ରୀ ବିଧାନସଭାରେ ସିଧାସଳଖ ଉତ୍ତର ରଖୁଛନ୍ତି ଯେ ଏମିତି କିଛି ଖବର ସରକାରଙ୍କର ହସ୍ତଗତ ହୋଇନାହିଁ ବା ସରକାରଙ୍କର ଦୃଷ୍ଟିଗୋଚର ହୋଇନାହିଁ তবে এইটি হই অনুমান করপারে যে সরকার কেতে সজাগ অনেক আন্ধ্র সরকার বা অন্য কোণসী রাজ্য অনুপ্রবেশ যেত ওড়শা সীমাবর্ী জেলাগুড়ি করছেন ওড়শা সীমায় গাঁগগুড়ি করছেন সেটি বিভিন্ন প্রকার সরকারি সহায়তা বন্টন ঠার আক প্রলোভিত করুম এবং ধীরে ধীরে ওড়শার এই সীমাবর্ী অঞ্চলগুড়ি নিজ কিন্তু সরকার কোণী সেপ্রতি দৃষ্টি না এবং কোণী পদক্ষেপ না ଏହା ହିଁ ସ୍ପଷ୍ଟ ହେଉଛି ରାଜସ୍ୱ ମନ୍ତ୍ରୀଙ୍କର ଉତ୍ତରରୁ ବିଧାନସଭାରେ ସେ ଯାହା ଉତ୍ତର ରଖିଛନ୍ତି ତେବେ ଏ ପ୍ରସଙ୍ଗରେ ଆମେ ଅଧିକ ଆଲୋଚନା କରିବା ପ୍ରକୃତରେ ସରକାର ଜାଣିଛନ୍ତି ନା ଚେଞ୍ଜ ହୋଇଛନ୍ତି ଅର୍ଥାତ୍ ଜାଣିକି ହିଁ ସବୁ ଆଖିବୁଝି ଦେଉଛନ୍ତି ଯାହା ଚାଲିଛି ଚାଲୁ ଯାହା ହେଉଛି ହେଉ ଆନ୍ଧ୍ର ନେଲେ ନେଉ ଛତିଶଗଡ଼ ନେଲେ ନେଉ ଏପଟେ ପଶ୍ଚିମବଙ୍ଗ ନେଲେ ନେଉ ଏ ବିଷୟରେ ଆମେ ଅଧିକ ଆଲୋଚନା କରିବା ଆମ ସହିତ ଅତିଥିମାନେ ମଧ୍ୟ ଯୋଡ଼ି ହୋଇଛନ୍ତି ଆଜି ସମୀକ୍ଷାରେ ଆମ ସହିତ ଅତିଥି ଅଛନ୍ତି ଜୟପୁରରୁ ବରିଷ୍ଠ ସାମ୍ବାଦିକ ରାଜେନ୍ଦ୍ର ଗୌଡ଼ ଏବଂ ବାଲେଶ୍ୱରରୁ ଆମ ସହିତ ଉପସ୍ଥିତ ଅଛନ୍ତି ଉତ୍କଳ ସମାଜ ପ୍ରାକ୍ତନର ସମ୍ପାଦକ ଶ୍ରୀଯୁକ୍ତ ଅଭୟ ଦାସ ଏବଂ କିଛି ସମୟ ପରେ ମଧ୍ୟ ଯୋଡ଼ି ହେବେ ଶ୍ରୀଯୁକ୍ତ ବସନ୍ତ କୁମାର ପଣ୍ଡା ଗଜପତିରୁ ବରିଷ୍ଠ ସାମ୍ବାଦିକ ତେବେ ଆମେ ଆଲୋଚନା ପ୍ରଥମେ ଆରମ୍ଭ କରିବା ଶ୍ରୀଯୁକ୍ତ ରାଜେନ୍ଦ୍ର ଗୌଡ଼ ଆମ ସହିତ ଅଛନ୍ତି ক্ষমা কৰবে আমি প্ৰথমে যোৱা বালেশ্বৰ যোৱা প্ৰথমে শ্ৰীযুক্ত অভয় দাস আলোচনা আৰম্ভ কৰিব আজা আপোনাক সিধা আলোচনা কোনো স্বাগত কৰিব আপোনাক প্ৰশ্ন ৰজ্ঞা এই যি আধ্ৰ আশা সীমাবিবাদ ইয়াকি আপোনাৰ অনেক থৰ গণ্যমৰে চিত্ৰ দেখিছো বিভিন্ন যি খবৰকাগজৰে মানে এমি বি দেখিব যে আন্ধ্ৰ চৰকাৰী উপমুখ্যমন্ত্ৰী সেনেকো গ্ৰামপুঞ্জ কোন আছিল এঠি बुला देखिए जो मैंने सरकारी अधिकारी अच्छा धमक देवा आरंभ कर जगह आमर तेरे आज्ञा ये विधानसभा मंत्री उत्तर जहाँ मंत्री हैं जे एमती कि खबर एमती कि दृष्टिगोचर होना अर्थात एमती किसी घटना ही घटीना सरकार कह मंत्री जहाँ कहता आज

ପ୍ରଥମେ ମୁଁ ଅର୍ଗସର ସମସ୍ତ ଦର୍ଶକମାନଙ୍କୁ ମୁଁ ଅଭିବାଦନ ଜଣାଉଛି ଆଉ ମୁଁ କହିବାକୁ ଚାହୁଁଛି ଯେ ଏଇଟା ଗୋଟେ ପୁରାତନ ରୋଗ ଭଳି ଏଇଟା ଗୋଟେ ପୁରାତନ ସମସ୍ୟା ହୋଇଗଲାଣି ଏଇଟା ବର୍ଷ ବର୍ଷ ଧରିକିରି ସମାଧାନ ହୋଇପାରୁନି କାହିଁକି ହୋଇପାରୁନି ତ ମୁଁ ବୁଝିପାରୁନାହିଁ ତେବେ ବର୍ତ୍ତମାନ ଏ ସମସ୍ୟାଟି ଆସ୍ତେ ଆସ୍ତେ ଉତ୍କଟ ହେବାକୁ ଯାଉଛି ଏବେ ନିକଟରେ ଯେଉଁ ଆନ୍ଧ୍ରର ଗୋଟେ ନୂଆ ଜିଲ୍ଲା ମନ୍ୟମ୍ ସିଏ ଓଡ଼ିଶାର ଅଠେଇଶଟି ଗ୍ରାମ ତା ଭିତରେ ସ୍ଥାନ ପାଇଛି ଆପଣ ଜାଣିଛନ୍ତି ଖବରକାଗଜରେ ପଡ଼ିଛନ୍ତି ଗଣମାଧ୍ୟମ ମାଧ୍ୟମରେ ଆପଣମାନେ ଜାଣୁଛନ୍ତି ଏବଂ ଆନ୍ଧ୍ର ସରକାରଙ୍କର ଏବଂ ଆନ୍ଧ୍ର ଅଧିକାରୀମାନଙ୍କର ଯେଉଁ ଅଯଥା ହସ୍ତକ୍ଷେପ ଫଳରେ ଗୋଟେ ତାଙ୍କ ଭିତରେ ଯେଉଁ ଗୋଟେ ସାମ୍ରାଜ୍ୟବାଦୀ ମାନେ ଲିପ୍ସା ଗୋଟେ ମନୋବୃତ୍ତି ତାଙ୍କ ଭିତରେ ଦେଖାଦେଇଛି ତା ଫଳରେ ସେମାନେ ଓଡ଼ିଶାର ଅଧିକରୁ ଅଧିକ ଅଞ୍ଚଳ ନିଜ ଦଖଲକୁ ନେବେ ଯେମିତି ୟୁକ୍ରେନ୍

ଲାଗୁଛନ୍ତି ବା ଭୋଟ ପାଇଁ ଯେମିତି ଗୋଟେ ସେମାନେ ତତ୍ପର ସେହିଭଳି ଓଡ଼ିଶାର ଗୋଟେ ସୀମା ସଂକୁଚିତ ହୋଇଯାଉଛି ଅନ୍ୟ ରାଜ୍ୟ ଅଯଥାରେ ଗୋଟେ ହସ୍ତକ୍ଷେପ କରିକିରି ଓଡ଼ିଶାର ଅଞ୍ଚଳକୁ ନିଜ ଅଞ୍ଚଳ ସହିତ ମିଶାଇ ଦେଉଛି ଏଭଳି ଗୋଟେ ଗୋଟେ ନିନ୍ଦନୀୟ ବ୍ୟାପାର ଗୋଟେ ଅନ୍ୟ ସରକାରଙ୍କର ତାକୁ ଆମେ ପ୍ରତିହତ କରିପାରୁନୁ ଓଡ଼ିଶା ସରକାର କରିପାରୁନାହାନ୍ତି ମୁଁ ଭାବୁଛି ଏଇଟା ଠିକ୍ ହେଉନି ଓଡ଼ିଶା ସରକାର ଆହୁରି ତତ୍ପର ହେବା ଦରକାର ଆହୁରି ଉଗ୍ର ହେବା ଦରକାର ଲୋକମାନଙ୍କ ସହିତ ସରକାର ମଧ୍ୟ ଉଗ୍ର ହୋଇକରି ଆମର ଅଧିକାରକୁ ସାବ୍ୟସ୍ତ କରିବା ଦରକାର ଏବଂ ଆମର ଯେଉଁ ଯେଉଁ ସୀମା ଆସ୍ତେ ଆସ୍ତେ ତାଙ୍କ ଭିତରକୁ ଚାଲିଯାଇଛି ବା ଜୋର ଜବରଦସ୍ତି ସେମାନେ ଆମ ଅଞ୍ଚଳକୁ ତାଙ୍କ ଅଞ୍ଚଳ ବୋଲି କହୁଛନ୍ତି

এবং তা তাস্ত গঞ্জাম জেলা এবং কিছু মালকানগির জেলার মধ্যে অংশ তবে সবুজ অধিক কোরাপুট জেলার যে সীমা আন্ধ্রু লাগি সেই আন্ধ্রর বেশি অনুপ্রবেশ কোরাপুট জেলায় এবং সেখানে অনেক যে খনিজ পদার্থ রয়েছে বিভিন্ন জিনিস রয়েছে এ এ কথা ওড়শা সরকার বি জানি আন্ধ্র সরকার মধ্যে জাগান তাহলে আগে যে এত সময় কিন্তু এবে সুদ্ধা কিন্তু সমাধান হয়ে পু কি সরকার কাহকি মানে কোর্ট কু যাও কিংবা

এবং রাজনৈতিক বিধি ব্যবস্থা গোটে অন্য অঞ্চল উপরে গোটে প্রভাব বিস্তার করে থাকে সেই অঞ্চল সে অতিয়ার করা চাহিদা এবং কালক্রমে সময়ক্রমে সেই অঞ্চল লোক মানে কহার না না আমি ওড়িশে রহবু নি আমি আন্ধ্র রব তার কারণ হচ্ছে যে আমার ইচ্ছা ইচ্ছাশক্তির গোট অভাব রয়েছে ইয়া বিধিবদ্ধ ভাবে নিবচ্ছিন্ন ভাবে সরকারি স্তরের

सी समस्या कथा बुझिथे जानी थे पाखर देखि ते आज्ञा केवल तो विधानसभा यधानसभा जोबले विधानसभा अधन आसला मंत्री को किए जड़े विधायक प्रश्न पचारे मंत्री उत्तर रखिले रखिलेटा तो एबार घटना नुहे अनेक दिन धरिका आपत देखुं ते आज जिते बढ़ी कौन सी आंध्रर मंत्री सरकारी अधिकारी मैंने आसा लोक सहित मशुच्च राशन कार्ड भत्ता जो स्वास्थ्य बीमा विभिन्न प्रकार सहायता बंटु चंती एक कथा आ गया कोनो जो ओडिसा रो जो माने अधिकारी से दायित्व से जिला रो दायित्व से पंचायत ब्लॉक रो दायित्व रो चंती से मनु कोना गया देखा जाउ नहीं जमिति मंत्री कहिले तांकू देखा जाउ नहीं वा सरकार को देखा जाउ नहीं हां देखन निश्चित प आपन जानिथिबे ଓଡ଼ିଶାର ଷ୍ଟ୍ରାଟେଜି ଆଉ ଆନ୍ଧ୍ର ଷ୍ଟ୍ରାଟେଜି ରୂପେ ସମ୍ପୂର୍ଣ୍ଣ ଭିନ୍ନ ଓଡ଼ିଶାର ଷ୍ଟ୍ରାଟେଜି ଯେତେବେଳେ ଆମେ ଗୋଟିଏ କଥା ଉଠାଉଛୁ ମାନ୍ୟବର ମୁଖ୍ୟମନ୍ତ୍ରୀ ପ୍ୟାକେଜ୍ ଘୋଷଣା କଲେ ତା ପରବର୍ତ୍ତୀ ମୁହୂର୍ତ୍ତରେ ଉନ୍ନୟନ ମୂଳକ କାର୍ଯ୍ୟ ହେଲା କୋଠା ତିଆରି ହେଲା ସ୍କୁଲ ଘର ତିଆରି ହେଲା ପୋଲିସ ଷ୍ଟେସନ ତିଆରି ହେଲା ଡାକ୍ତରଖାନା ତିଆରି ହେଲା কিন্তু এসব বর্তমান যায় ওড়িশা সরকার যা কোঠা তেয়ার হল বা উন্নয়নমূলক কাজ হল সব খা খা সবু খালি খালি আপনার দেখবে গোটি ওড়িশা আদর্শ বিদ্যালয় রাজ্য সরকার গোটে নির্মাণ কলে সে ওড়িশা আদর্শ বিদ্যালয় স্বতন্ত্র ভাবে কোটিয়া তাই কিন্তু দুর্ভাগ্য যে অঞ্চল টিয়ারি হল সে অঞ্চল কিন্তু ছাত্র কু ওশা সরকার আনি জয়েন করে পাল্লে নি বর্তমান সেই স্কুল রে বর্তমান অন্য অঞ্চল ছাত্র যাই পড়ুচার तो आमर जो लक्ष्य थेट को आमे आकृष्ट सेटा फसर फाटिला द्विती देखे आता देखील जी गोटे पोलिस थांब सेटे uh, uh. पोलीस ऑफिसर जो मी सोडून समान को आकृष्ट करण्या कसा पोलिस ममला आम को आसु मामला से माने आंध्रा पोलिस को जाउची सेमिति समाधरणर आमर डाक्टर खाना रे जो सुविधा देबा कथा सेटा आमो ओडिसा सरकार देई पाउनी तो आमरे स्ट्रेटेजी

ଛତିଶ ମସିହାରେ ଯେତେବେଳେ ଆମର ଗୋଟିଏ ସ୍ୱତନ୍ତ୍ର ଓଡ଼ିଶା ପ୍ରଦେଶ ଗଠନ ହେଲା ଏହା ପୂର୍ବରୁ ଜାଣିଥିବେ ଭାରତରେ କୌଣସି ଓଡ଼ିଶା ଭାଷା ଭିତ୍ତିକ ରାଜ୍ୟ ଗଠନ ହୋଇନଥିଲା କେବଳ ଦୁଇଟି ଇଂରେଜ ମାନେ ଦୁଇଟି ଭାଷାକୁ ଗୁରୁତ୍ୱ ଦେଇଥିଲେ ଗୋଟିଏ ହେଲା ଓଡ଼ିଆ ଆଉ ଗୋଟିଏ ହେଲା ସିନ୍ଧ ପ୍ରଦେଶ ଯେତେବେଳେ ଆମର ଉତ୍କଳ ପ୍ରଦେଶ ସ୍ୱତନ୍ତ୍ର ଭାବେ ଗଠିତ ହୋଇଥିଲା ସେତେବେଳେ ସିନ୍ଧ ପ୍ରଦେଶ ଗଠିତ ହେଇଥିଲା ଯାହାକି ବର୍ତ୍ତମାନ ଏବେ ପାକିସ୍ତାନରେ ଅଛି ସେ ସମୟରେ ଆନ୍ଧ୍ରାର ଅସ୍ତିତ୍ୱ ନଥିଲା ଆନ୍ଧ୍ରା ସେତେବେଳେ ସ୍ୱତନ୍ତ୍ର ପରିଚୟ ପାଇନଥିଲା ଉଣେଇଶହ ବାବନ ମସିହାରେ ସ୍ୱତନ୍ତ୍ର ପରିଚୟ ହେଲା ଆନ୍ଧ୍ରା ଯେତେବେଳେ ଆନ୍ଧ୍ରା ଉଣେଇଶହ ବାବନ ମସିହାରେ ସ୍ୱତନ୍ତ୍ର ପରିଚୟ ହେଲା ବା ଉଣେଇଶହ ଚଉବନରେ ଆନ୍ଧ୍ରପ୍ରଦେଶ ଗଠନ ହେଲା ସେତେବେଳେ ତା'ର ପରିସୀମା ସ୍ୱତନ୍ତ୍ର ଏକଦମ ଛୋଟ ଥିଲା ପରବର୍ତ୍ତୀ ମୁହୂର୍ତ୍ତରେ ତାଙ୍କର ଯେଉଁ ବିସ୍ତାରବାଦୀ ଚିନ୍ତାଧାରା ହେଉ କିମ୍ବା ତାଙ୍କର ତେଲୁଗୁ ସମ୍ପ୍ରଦାୟର ଗୋଟେ ଯେଉଁ আগুক যে চিন্তা করি সত্ত্বেও সে হাইদ্রাদ্র নিজামুদ্দিন এসব মিশাই বড় আন্ধ্রপ্রদেশ এলাকা বর্তমান যে আন্ধ্রপ্রদেশ দুইভাগ এলাপরে তেলেঙ্গানা এবং আন্ধ্রপ্রদেশ এলাপরে আন্ধ্র বর্তমান ছোট হয়ে যাই যে বিস্তার চিন্তাধারা তাঁর মন রে উঠুচি যদ্বারা সে তাঁর পড়োশী

ता सरकारी योजना जो लोक मान पह लोक सुविधा असुविधा जाकि निकट में पहुँचवा हूँ निर्वाचन समय जहाँ देखा मिले अगर समय देखा मिलूनी फिर भी आजा आप को को सीमा केमि बढ़े आंध्र चेस्टा कर विषय में पाखी अधिक जानवि कितु आज्ञा बर्तन आम कि समय आपको अटकबी श्रीजुक्त बसंत पंडा सहित लाइव जोड़ी श्रीजुक्त बसंत पंडा वरिष्ठ सांदिक गजपति जिलूरी শ্রীযুক্ত পণ্ডা আপনার স্বাগত চাইবে এবং আজ্ঞা আপনার কেবল যে আজ্ঞা কোরাপুটর কোটিয়া অঞ্চল নুহ গজপতি জেলা রায়গড়া গঞ্জাম এমতি যে আন্ধ্র আন্ধ্রু লাগি চারি পাঁচটি জেলা মালকানগি সমেত এই জেলাগুড়িকার সীমাবর্ী অঞ্চলগুলো প্ৰথম ৰগুড়িক বিবাদীয় হৈ ৰ যেবু আমাৰ ওড়া প্ৰদেশ গঠন হ'ল বা যেতিয়বলৈ ইংৰেজ শাসন কৰিছিল কিন্তু আজিয়া তেতিবলেতো অলগা চৰকাৰ শাসন কৰাৰ বৰ্তমান যি আধুনিক যুগ হ'ল সবুপ্ৰকাৰ যোগ মানে পাঠ পঢ়িলে শিক্ষিত হলে গোটেই গোটেই স্থায়ী চৰকাৰ পাখা পাখি বাইশ বৰ্ষ শাসন কলি কিন্তু আজিয়া এই সমস্যা কুধান কৰিব আমি কাহি সফল হৈ পাৰোনেশা চৰকাৰ কাংকি সফল হৈ পাৰু নহ'লে ଆମର ଇଏ ଆନ୍ଧ୍ର ଆନ୍ଧ୍ର ସରକାର ଓଡିଶା ନବୀନ ବାବୁଙ୍କୁ ଯୋଉ ନରେନ୍ଦ୍ର ମୋଦି ତାଙ୍କର କଥା ରଖୁଛନ୍ତି ଯଦି ଆଙ୍କର ଯଦି ନିଜର ଆତ୍ମୀୟ ଥାନ୍ତା ନବୀନ ପଟ୍ଟନାୟକ ମାନ୍ୟବର ମୁଖ୍ୟମନ୍ତ୍ରୀ ଓଡ଼ିଶା ସରକାରଙ୍କର ଯଦି ଓଡ଼ିଶାର କୌଣସି ଜିନିଷ ଆନ୍ଧ୍ର ନେଇଯାଉଛି ନିଜର ଓଡ଼ିଶା ପ୍ରତି ଆତ୍ମୀୟ ଏ ଜିନିଷ ଏତେ ଦୂର ଯାଇନଥାନ୍ତା କିନ୍ତୁ ତାହା ଭଲ ସମ୍ପର୍କ ଭାରତର ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ସହିତ ଭଲ ସମ୍ପର୍କ ରଖିଛନ୍ତି ବୋଲି ଯାହା ଆମେ ଦେଖିବାକୁ ଚାହୁଁଛୁ ଦେଖାଉଛନ୍ତି ସେ ଅନୁପାତରେ ଦେଖିଲା ବେଳେ ଏଇଟା କିଛି ଅସୁବିଧା ନାହିଁ କିନ୍ତୁ ମୁଁ ଯାହା ଭାବୁଛି ଆମର ଗଜପତିର ରାୟଗଡା ବ୍ଲକ ଗୁସାଣୀ ବ୍ଲକ କାଶୀନଗର ବ୍ଲକ ର ଯୋଉ ଆନ୍ଧ୍ରା ମାଡି ଆସୁଛି ଆଉ ଆନ୍ଧ୍ରାର ଯୋଉ ଦାଦାଗିରି ଏ ମଧ୍ୟରେ ଆମର ରାୟଗଡା ବ୍ଲକ ବ୍ୟବହାର କରିଥିଲେ সিট রে বসবে কিন্তু তাকে পাঁচ থর মুখ্যমন্ত্রী হচ্ছে সেতা ওশা লোক সুবিধা অসুবিধার তে মাত্র ইচ্ছা না ভাবুই आज्ञा निश्चित भाव में फेरबी आज्ञा आपको टी जाक त्रुटि रोची तेब जवाब चाहे श्रीजुक्त अभय दास आपते जहाँ यधानसभा दुईट आंसर जहाँ कहि सौम्य रंजन पट्टनायक शासक खोद शासक दल विधायक हिं पचारीशार अठाईस सीमांत तो ग्राम সহ কোরাপুট গজপতি জেলার পাখাপাখি শহেটি গাঁ লোক যা আপনার কুলে যে এগুড়ি এই এই গাঁ লোক মানুষ আকর্ষিত করা লোভনীয় যোজনা মাধ্যমে আন্ধ্র যে অভিসি রখিছি এবং তাহত সরকার পদক্ষেপ তা উপরে রাজস্ব মন্ত্রী

ରାଜସ୍ୱ ମନ୍ତ୍ରୀ କହିଲେ ଯେ ଏମିତି ଏଇଟା ଆମ ଦୃଷ୍ଟିଗୋଚର ହୋଇନାହିଁ ସେମିତି ଆଉ ଗୋଟିଏ ପ୍ରଶ୍ନ ମଧ୍ୟ ଗତକାଲି ସେହି ଶାସକ ଦଳ ବିଧାୟକ ସୌମ୍ୟରଞ୍ଜନ ପଟ୍ଟନାୟକ ପଚାରିଥିଲେ ଗତକାଲି ତାହା ପଚାରିଥିଲେ ଆମର ସଂସ୍କୃତି ମନ୍ତ୍ରୀଙ୍କୁ ଅଶ୍ୱିନୀ ପାତ୍ରଙ୍କୁ ପଚାରିଥିଲେ ଯେ ଏଇ ଯେଉଁ ଓଡ଼ିଶା ସୀମାବର୍ତ୍ତୀ ଯେଉଁ ଜିଲ୍ଲା ଗୁଡ଼ିକ ରହିଛି ଗାଁ ଗୁଡ଼ିକ ରହିଛି ସେଗୁଡ଼ିକରେ ଅନ୍ୟ ଭାଷା ଅନ୍ୟ ରାଜ୍ୟର ଯେଉଁ ପଡ଼ୋଶୀ ରାଜ୍ୟର ଭାଷାକୁ ସେଠି ପ୍ରଣୟନ କରାଯାଉଛି ଏବଂ ଓଡ଼ିଶା যি যি ওড়িয়া লোক মানে অতি সেনে আৰকাৰ দৃষ্টিগোচৰ আছে কি অশ্বিনী পাত্ৰ যিয়ে ৰস সি ক'লে যে এমি কিছু কথা আম পাখে কিছু তথ্য নাই বা এমি কিছু ঘটুবাৰ আম পাখৰ সূচনা নাই তাৰ আজিয়া এইতে আমি নিজ সীমা কুৰক্ষা ৰখি পাৰোনে কথা চৰকাৰ কৈছে আম পাখে খবৰ নাই যেতিয়া লোকমানক ପାଖରେ ସରକାରୀ ଯୋଜନା ପହଞ୍ଚୁଛି କି ନାହିଁ ତାହା ମଧ୍ୟ ସରକାରଙ୍କ ପାଖରେ ଖବର ନାହିଁ ଏବଂ ଏଠି ଆମର ଭାଷା କଥା ଯେତେବେଳେ ଆସୁଛି ସୀମାନ୍ତବର୍ତ୍ତୀ ଜିଲ୍ଲା ଗୁଡ଼ିକରେ ଆମେ ଭାଷାକୁ ନିଜେ ସୁରକ୍ଷିତ ରଖିପାରୁଛନ୍ତି ନା ନାହିଁ ତାହା ମଧ୍ୟ ସଂସ୍କୃତି ମନ୍ତ୍ରୀଙ୍କ ପାଖରେ ଖବର ନାହିଁ ପ୍ରକୃତରେ ଆଜ୍ଞା ସରକାର ପାଖ ସରକାର କ'ଣ ଖବର ରଖୁଛନ୍ତି ଏହି ସୀମାନ୍ତବର୍ତ୍ତୀ ଜିଲ୍ଲାବାସୀଙ୍କର ହଁ ମୁଁ ପୂର୍ବରୁ କହୁଥିଲି যে প্রকৃতের গোটে আন্তরিকতার ঘোর অভাব যোগ এইসব সমস্যা হয়েছে সরকার গোটে ই অতি প্রায়োরেটি বেসিস্রে এই সমস্যাকু সমাধান সমাধান পাই চাহিলে ইয়ে আস্তে আস্তে সমাধান হয়ে পন্ত্রী যদি কুমেন তা তথ্য নাহি বা কিছু খবর নাহি। কিন্তু কোড়িয়েটা অঠাইশটা গ্রাম চালি চালগাল গোটে ম গোটে মনম গোটে তাঙ্কর নিয়ারি হল সে অঠাইশটা গ্রাম অ গজপতি জেলার এবং সেই সীমাবর্তী অঞ্চল তেমন এটা গোটে অতি দায়িত্বহীন কথা এইটা যে সমস্যাটা এবার নুহে কিন্তু সময় ক্রমে যা কহিল আপনার আধুনিক সময় গোটে সংঘীয় ব্যবস্থা এর গোটে সমাধান হয়ে যাওয়া দরকার বিস্তারবাদী মনোবৃতি যে সরকার বি থাও সেটা তুরন্ত পরিহার করা দরকার যে ভাষার जो उन्नति हवा दरकार दरकार्यभर एम उन्नति हवा दरकार देश विदेशित हा कि गो अभिसंती मूळ भारत गोष्ट उद्देश मूळक भारत अच निघ अंकिषा कुठे प्रयोग करण्या अति निंद कथे आंध्र सरकार कुठे निंदा आवश्यकता अशी काही सी सर दरकार नाही এবং আউ গোটেয়ে কথা যেটা কে গুরুত্বপূর্ণ কথা যে আম ভাষা অন্য ভাষা দ্বারা কবলিত সব সময় হয়ে আসছে আগুর যেমি গোটে রেডিও স্টেসনটি হোক লা কলিকতা রেডিও স্টেশন মানে আমি যেতেকি জোর শুণবু ও রেডিওটিয়ে কটক রেডিও রেডিওটিয়ে আদৌ শুণি হুয়ে না চুঁচু হইক শুভে বারিপদার গোটে গলা গোটে সেটা গোটে সীমাবর্তী অঞ্চল গোটা রেডিও স্টেশন হল সেটা মধ্যে কে শুিপার তেমন বর্তমান গোটা আবশ্যকতা রয়েছে রাজনৈতিক স্তরে তো নিশ্চয় গোটে তৎপরতা প্রকাশ পাইকি সমাধান গোট টেবল্র বসবাস দরকার কেন্দ্র সরকার সে নিমন্ত্রণ করা দরকার এবং সব মিশিক তার গোটে সমাধান হয়ে যাওয়ার দরকার নাইলে এটা আস্তে আস্তে বিবাদীয় রূপ হুয়ে সিংস্র রূপ মধ্যে ভবিষ্যত নব আমি চাহুনাও আউ গোটে কথা যে গোটে সীমান্ত প্রতি সীমান্তবর্তী অঞ্চল মানকর গোটে সপ্তাহ ধরিকি দশ দিন ধরি বা পনেরো দিন ধরিক সেই অঞ্চলর ভাষা আমি ভাষা সাহিত্য সংস্কৃতি নৃত্য গীত তামছা দাসকাঠি পাল ই কৈছে আম ভিত এমি গোটেই সাংস্কৃতিক গোটেই পৰিৱেশ অঁ বা গোটেই সাংস্কৃতিক ঐতিহ্য বা সম্পূৰ্ণ পদক্ষেপ চৰকাৰ নেবাৰ আৱশ্যকতা ৰজি কাৰণ ঘৰ বুঢ়ী পাণি আঁঠুৱে হ'ল আও কে চেতিবে ঘৰ পূৰা বুডি গলে বা আন্ধ্ৰ পূৰা সেই অঞ্চলগুড়ি নে গলে কণ চৰকাৰ চেতিব কি आजा जेहे तो समय कम रही आपक अटक चाहजुक्त राजेन्द्र गौड़ पाक चाहिए पुणे श्रीजुक्त गौड़ आज जहाँ कहते जे जन्ध्र सरकार जो पदकेप नौते जमी भत्ता जी पांचशंका मिलूँ आंध्र सरकार पचिस टाँह देती विजु स्वास्थ्य कल्याण योजन रहे सरकार योजना सरकार प्रणयन आयुष्मान योजना जो केन्द्र सरकार सीए आण की से कोटिया अंचल तार कार्ड बांटुचि तार सहायता लोक प्रदान करसन मध्य केवल ओडाराउल एवं किसी अगर सामग्री कीमती सामग्री मिलता बेल आंध्र सरकार से नेरेवालसा रही गंजेपदर रही गाँव गुड़िक रही थी, से विभिन्न प्रकार रासन सामग्री जगे दें घर पाखे भी पहुँचाई दूसरी तेरे आज ये जिनसुड़ देखा मिलूँ यकृत कर सरकार अधिकारी रही ये देखिकार

কিন্তু ৰেকৰ্ড ৰখিলে ৰেকৰ্ডটো তুদ্ধেৰে যাব আপোনাৰ জানি থৈ ইয়ে যি মন্ত্ৰী কয়ে আম পাখে কোনো সূচনা নাই যদি কোটিয়া অঞ্চল প্ৰত্যেক আপোনৰ সূচনা নাই তো শে পচাশ কোটি টকাৰ স্বতন্ত্ৰ পেকেজ কাইকি ঘোষণা কলে মানৱৰ মুখ্যমন্ত্ৰী যদি কোনো কোটিয়া প্ৰত্যেক বিপদ নাই তো দুই হাজাৰ অথৰ মচাৰে স্বতন্ত্ৰ ভাৱে আই ଆଇପିଏସ୍ ସଞ୍ଜୀବ ପଣ୍ଡାଙ୍କୁ କାହିଁକି ରାଜ୍ୟ ସରକାର ଓ ଏସ୍ ଡି ନିଯୁକ୍ତ କରିଥିଲେ କୋଟିଆର ଷ୍ଟାଟସ୍ ରିପୋର୍ଟ ଦେବା ପାଇଁ ଯଦି ଯେଉଁ ସରକାରଙ୍କ ପାଖରେ ସୂଚନା ନାହିଁ ତ ବାରମ୍ବାର କୋଟିଆ ଗସ୍ତ କାହିଁକି କରୁଛନ୍ତି ଶାସନ ସଚିବ ସଚିବ ରାଜସ୍ୱ ସଚିବ ବିଷ୍ଣୁପ୍ରଦ ସାଜୀ ଏସବୁ ସମସ୍ତ ସୂଚନା ରାଜ୍ୟ ସରକାରଙ୍କ ପାଖରେ ଅଛି କେବଳ ତାଙ୍କର ନିଜର ଦୁର୍ବଳତା ପ୍ରକାଶ ପାଇବ তাক ঘোডাই যায় মানৱৰ মন্ত্ৰী গৃহৰে ক'লে যে এইভাৱে সূচনা নাই লোকে সূচনা অঁ অফিচৰ পাখেৰে সূচনা অঁ জিলা প্ৰশাসন পাখেৰে যদি সূচনা নাই কোটিয়া অঞ্চলটো এতিয়া ভয় কাই সৰ্বলীয় প্ৰাৰ্থী দে পঞ্চায়ত নিৰ্বাচনৰে যদি বিজেডি ৰ জনে কেণ্ডিডেট কোনো সৰ্বদলীয় প্ৰাৰ্থী কাইলৈ যদি আন্ধ্ৰ কু ভয় কোনো বিবাদ নাই ওড়িশাৰ সমন্ত অঞ্চলৰে যিভাৱ কম্পিটিচন হ'ল বা নিৰ্বাচন হ'ল নিৰ্চন এই চবু লোক ভূতাইপাই ସରକାରଙ୍କ ପାଖରେ ସୂଚନା ଅଛି କୋଟିଆ ଅଞ୍ଚଳକୁ ଆନ୍ଧ୍ରର ଲୋପ ଦୃଷ୍ଟି ଅଛି କୋଟିଆ ଦେଖନ୍ତୁ ଆମ ସରକାରଙ୍କର ସଚିବମାନେ ବାରମ୍ବାର ଗ୍ରସ୍ତ କରୁଛନ୍ତି କୋଟିଆ କିନ୍ତୁ ଦେଖନ୍ତୁ ଆନ୍ଧ୍ରର ଉପମୁଖ୍ୟମନ୍ତ୍ରୀ ବାରମ୍ବାର ଆସୁଛନ୍ତି ଆମର କୌଣସି ମନ୍ତ୍ରୀଟିଏ ବର୍ତ୍ତମାନ ଯାଏଁ କୋଟିଆ ଯାଏନାହାନ୍ତି ଆପଣ ରେକର୍ଡ଼ ଦେଖନ୍ତୁ ଜଣେ ବି ମନ୍ତ୍ରୀ ৰাজৰিকতাচৰী অঞ্চল মানৰ বাইকৰ সুৰক্ষা সীমা কুশা ভিতৰত ৰখিব উদ্যম কৰোব

କୁମ୍ଭକର୍ଣ୍ଣ ନିଦ୍ରାରେ ଶୋଇଲା ଭଳି ଶୋଇଛନ୍ତି ନିଶ୍ଚିତ ଭାବରେ ଯେହେତୁ ଆଜ୍ଞା ସମୟ କମ୍ ରହିଛି ସମୟ ସରିଆସିଲାଣି ମୁଁ ଆଲୋଚନାକୁ ଏଇଠି ରଖିବା ପାଇଁ ଚାହିଁବି ସମସ୍ତ ଅତିଥିମାନଙ୍କୁ ଆଜି ସମୀକ୍ଷାରେ ଯୋଡ଼ି ହୋଇଥିବାରୁ ନିଜର ମୂଲ୍ୟବାନ ସମୟ ଦେଇଥିବାରୁ ଏବଂ ମତାମତ ରଖିଥିବାରୁ ପୁଣି ଥରେ ଧନ୍ୟବାଦ ଦେବା ପାଇଁ ଚାହିଁବି ତେବେ ପୁଣି ଥରେ ସେହି କଥା ଯେ ପ୍ରକୃତରେ ସରକାର ଜାଣିଛନ୍ତି ନା ଜାଣିଶୁଣି ସବୁ ଦେଖୁଛନ୍ତି କିନ୍ତୁ ଚୁପ୍ ରହୁଛନ୍ତି କେବଳ ନିଜ ଛବି ରକ୍ଷା କରିବା ପାଇଁ ଏହା ସବୁଠାରୁ ବଡ଼ ପ୍ରସଙ୍ଗ କିନ୍ତୁ ସେପଟେ ଆନ୍ଧ୍ର ସୀମା पश्चिम बंग सीमर्त हो छत्तीशगढ़ सेठारे अंचलवासी जिलावासी ग्रामवासी एबे सेपटे चली जाए उद्यम बा सेपटे चली जा मन बलैले के चेत ही स, आगामी समय तो आगामी समय जमा पडिबो किंतु वर्तमान समय सरीची समीक्षा को ये रखु नमस्कार